ເມື່ອຍໂຊມີແຮງ ພັກລົດພໍສົມຄວນແລ້ວ ໄດ້ເວລາອັນສົມຄວນ ເຮົາກໍຢູ່ນີ້ຖ່າຍຮູບໄດ້ເຕັມທີ່ ກໍເດີນທາງຕໍ່ນະ ມຸ່ງໜ້າສູ່ພຸ້ນລະ ແຂວງຊຽງຂວາງ. ແຕ່ຈັ່ງໃດກໍຕາມ ມັນທ່ຽງກວ່າໆແລ້ວເດ້ ກໍເລີຍມາແວະກິນເຂົ້າທ່ຽງຢູ່ພຸ້ນນີ້ລະ ບ້ານຫ້ວຍນ້ຳຈັດ ຂ້າມສະພານຂ້າມຂົວໄປນີ້ແຫຼະ ເປັນຮ້ານຂາຍຂອງຢູ່ທາງໜ້າໜ້ອຍໆໜຶ່ງ ກໍມາກິນເຂົ້າກິນປາ ນັ່ງພັກຜ່ອນອີກຈຸດໜຶ່ງ ຊົມວິວ ເບິ່ງບັນຍາກາດໄທບ້ານໄທເມືອງ ຊາວບ້ານເພິ່ນຢູ່ຈັ່ງໃດ ອາບນ້ຳຊັກຜ້າຊັກຜ່ອນຢູ່ໃນຄອງໃນແມ່ນ້ຳ ສະບາຍ ນ້ຳໄຫຼ ບໍ່ສົກກະປົກ. ອົບພະຍົບຫຼົບໜີໄຟລີມາ ໄຕດຳທົ່ວໜ້າງຳຫາ ຈູມື້ຈູວັນ. 15 ປີທີ່ໄຕເຮົາຫ່າງແດນດິນ ຈົ່ງເອັນດູໝູ່ຂ້ານ້ອຍທີ່ພອຍພັດບ້າ ເຮົາຄົນໄຕຍ້າຍກັນໄປທຸກ ໄປອີກລະ ຈະແມ່ນເພິ່ນຊ່ອຍກັນຮ່ວມແຮງຮ່ວມໃຈຮ່ວມມືກັນຕຳບັກຫຸ່ງ. ໂອ້ຍ ຈະແມ່ນເພິ່ນເກັ່ງ ອາຈານນ້ອຍ ສົມພໍເພິ່ນໄດ້ເປັນຫົວໜ້າດອກ. ເພິ່ນວ່າຊ້ອມໄວ້ເທື່ອບໍ່ມີຜູ້ເຮັດໃຫ້ກິນ ເພິ່ນວ່າ. ເອົ້າ ວ່າກັນ. 15 ປີໄຕດຳເຮົາເສຍດາຍດີ ເມືອງເຮົາເພແສນເສຍດາຍ ຜູ້ເຈົ້າສະຫຼາ ເຮືອນເຄີຍຢູ່. ຕອນນີ້ເຮົາກໍເຂົ້າໄປໃນເຂດເມືອງໂພນສະຫວັນແລ້ວ ແຂວງຊຽງຂວາງ. ແຕ່ກ່ອນຊິໄປກໍແວ່ເບິ່ງຖ້ຳຊົມຖ້ຳກ່ອນ ເພິ່ນວ່າມັນມີແນວເປັນຕາເບິ່ງຢູ່. ຖ້ຳແຕ່ກ່ອນນັ້ນກໍເປັນທີ່ຫຼົບໄພນຳ ເປັນໂຮງປົວຜູ້ບາດເຈັບຢູ່ໃນຫັ້ນກໍມີ ກໍມີພະໃຫ້ກາບໃຫ້ໄຫວ້. ລອງໄປຊົມເບິ່ງພາຍໃນຖ້ຳ ຈັກແມ່ນຖ້ຳຫຍັງລະ ບໍ່ຮູ້ຈັກຊື່ເພິ່ນ ອ່ານບໍ່ຄ່ອຍອອກ. ຢູ່ສຸກສະບາຍ ລຸງແກ່ງຕາໄດ້ສ້າງ ອັນນີ້ກໍເປັນບໍລິເວນປາກຖ້ຳ. ເຂົ້າໄປດ່ານແລກກໍຈະໄປພໍ້ພະພຸດທະຮູບ ໄປກາບໄປໄຫວ້ສາກ່ອນ ໄປບູຊາທຳບຸນເສຍເງິນອີກສາກ່ອນ. ເຈົ້າໜ້າທີ່ເພິ່ນກໍຟ້າວຖືໄຟສາຍໄປສ່ອງ ໄປອະທິບາຍໃຫ້ຟັງແລ້ວ. ນີ້ຄືເຈົ້າໜ້າທີ່ເພິ່ນ ເຫັນເຮົາໄປກໍຟ້າວໄປເປີດໄຟຟ້າ ຕຶດໆໆໆ ຂຶ້ນມາ ມາ ມາ ເພິ່ນວ່າ. ມີຜູ້ຖ້າຢູ່ຫັ້ນສອງຄົນ ເຂົາເຈົ້າບໍ່ກ້າເຂົ້າ ຖ້າໝູ່ສາກ່ອນວ່າຊັ້ນ. ເຫັນເຮົາໄປເພິ່ນກໍໄດ້ເຂົ້າມານຳ. ອັນນີ້ກໍມີພະພຸດທະຮູບໃຫ້ກາບໃຫ້ໄຫວ້ຢູ່ໃນຖ້ຳ. ເລີຍເຂົ້າໄປຈັກໜ່ອຍກໍຊິມີ ເພິ່ນວ່າເປັນໂຮງປົວ ເປັນຕຽງຮັກສາພະຍາບານ. ຍາມແຕ່ກ່ອນສຶກສົງຄາມເຂົາຫາມກັນເຂົ້າມາໃນຖ້ຳນີ້ລະວ່າຊັ້ນ. ກໍເຮັດຕຽງໄວ້ ຈັກແມ່ນຕຽງອີ່ຫຼີຫຼືຕຽງປອມບໍ່ຮູ້ລະ. ເອົ້າ ກໍບໍ່ວ່າ ເປັນສະຖານທີ່ທ່ອງທ່ຽວ ກໍມີແນວເບິ່ງແນວນັ້ນແນວນີ້ ເພິ່ນກໍຊີ້ໃຫ້ເບິ່ງ ຈັກແມ່ນຫຍັງຕົວຫຍັງແດ່ ເຮົາກໍພະຍາຍາມຖາມເພິ່ນໄປ ເພິ່ນກໍເວົ້າໜ້ອຍແດ່ ເພິ່ນບໍ່ຄ່ອຍເວົ້າຫຼາຍ. ອັນນີ້ກໍຈະແມ່ນອີ່ຫຍັງບຸນີ້ ເພິ່ນເປັນພະພຸດທະຮູບ ຫຼືເປັນຫຍັງນີ້ ຮູບວາດ ຮູບຂຽນ ຮູບແຕ້ມ. ເຂົ້າໄປໜ້ອຍໜຶ່ງກໍເບິດ ກໍອອກ ອອກເບິດແລ້ວຊັ້ນ ເຮົາກໍອອກມາຈາກຖ້ຳແລ້ວ ກັບຄືນ. ຄະນະລົດຕູ້ພວກເຮົາກໍອອກມາຈາກວັງວຽງປະມານ 2 ໂມງເນາະ ມາຮອດສາມແຍກພູຄູນ ແລ້ວກໍລ້ຽວມານີ້ຮອດໄລຍະທາງ 130 ກິໂລແມັດ ກໍມາຮອດເມືອງໂພນສະຫວັນນີ້ ກໍໃຊ້ເວລາປະມານເກືອບບ່າຍ 4 ໂມງພໍດີນະ. ບໍລິເວນນີ້ ເວລາຊິເຂົ້າເຂດນີ້ ເຮົາຈະເຫັນສັງເກດປ່ຽນໄປໄດ້ບັດນີ້ ຈາກພູເຂົາມີແຕ່ຕົ້ນໄມ້ກໍປ່ຽນໄປແລ້ວ. ກ່ອນອື່ນວ່າຫາທີ່ພັກກ່ອນ ວ່າພຸ້ນລະ ຍອດເຂົາສູງໆ ຈັ່ງໄດ້ຊົມວິວງາມ ວ່າແລ້ວກໍຂັບລົດຂຶ້ນໄປຍອດເຂົາ ມາຕິດຕໍ່ທີ່ພັກຣີສອດໂຮງແຮມ. ພວກເຮົາກໍຖ່າຍຮູບຖ້າແລ້ວ ທ້າວສົມລົດກໍໄປຕິດຕໍ່ຊະກ່ອນ. ເຮັດຈັ່ງໃດລະ ມາກໍຕ້ອງຖ່າຍຮູບໄວ້ເນາະ ຖ່າຍເອົາບັນຍາກາດຂອງເມືອງນີ້ລະ ເມືອງໃໝ່ ເປັນເມືອງຫຼວງໃໝ່ຂອງແຄວ້ນຊຽງຂວາງ ຄືເມືອງໂພນສະຫວັນ. ບັນຍາກາດເມືອງກໍສະອາດສະອ້ານ ກວ້າງຂວາງ ສຳບາຍ ເປັນຕາຢູ່ຢູ່ ເມືອງນີ້ກໍດີ. ເຮົາກໍຖ່າຍຢູ່ບົນຍອດເຂົາໂຮງແຮມສູງໆພຸ້ນລະ ຖ່າຍໝູນໄປຊ້າຍຂວາ. ທີ່ວ່າມັນຕ່າງຫຍັງບໍ່ ພູເຂົາແຖວນີ້ຈະເປັນພູເຂົາຫົວໂລ້ນ ເປັນສີແດງໆ ເພິ່ນວ່າມັນຖືກຝົນເຫຼືອງ ສະໄໝອາເມລິກາມາຖິ້ມລະເບີດໃສ່ແຖວທົ່ງໄຫຫີນ ແຖວພູຄູນນີ້ ແຖວລວມມາເຖິງພີ້ລະ ໄອ້ເມືອງໂພນສະຫວັນຊຽງຂວາງ. ສະນັ້ນພູເຂົາແຕ່ລະລູກແຕ່ລະໜ່ວຍຈຶ່ງມີຕັ້ງແຕ່ຫຍ້າແດງໆ ພິດຂອງຝົນເຫຼືອງ ບໍ່ມີຫຍັງເກີດຂຶ້ນ ຕາຍເບິດ ກໍຄືເປັນຕາລຸໂຕນຢູ່. ສະຫຼຸບແລ້ວບໍ່ໄດ້ພັກ ວ່າມັນແພງໂພດ ວ່າລົງໄປທາງລຸ່ມ ໄປພັກບ່ອນເຄີຍພັກພຸ້ນລະ. ຟ້າວເຂົ້າໄປຖາມອີກ ຖືກະເປົາເຂົ້າໄປຕຽມຊິນອນລະ ແລ່ນອອກມາ ບໍ່ໄດ້ ບໍ່ໄດ້ ບໍ່ເປັນຕາຢູ່ຊັ້ນ ບໍ່ໄຫວດອກ ໄປບ່ອນໃໝ່ພຸ້ນນະ. ໃນທີ່ສຸດຕ້ອງມາໂຮງແຮມດອກຄູນຊັ້ນດອກ 6 ໂມງແລງ ຈັ່ງໄດ້ເຂົ້າທີ່ພັກ ຍ້າຍຢູ່ສອງບ່ອນ. ແນວແປກຫູແປກຕາ ມາເມືອງໂພນສະຫວັນ ບໍ່ວ່າຮ້ານອາຫານ ໂຮງແຮມ ມີແຕ່ລະເບີດຕັ້ງໂຊເປັນຂອງປະດັບໄປ ສຳພໍດອກ ສົມເພິ່ນຖືກຝົນເຫຼືອງ ຫຼືເປັນເມືອງທີ່ອາເມລິກາໂຈມຕີນະ. ເຮົາມານີ້ເປັນວັນຊາດຂອງລາວເພິ່ນ ວັນທີ 2 ທັນວາ ພວກຊົນເຜົ່າກໍມາແຕ່ງໂຕງາມໆ ມາໂຍນລູກຊ່ວງ ມາປະເພນີ ເອີ້ນຊອນວ່າຊິໄປໂຍນນຳເພິ່ນ ຢ້ານບໍ່ໄດ້ເມືອ ກໍເລີຍແອບຖ່າຍຮູບ ເພິ່ນຄຸຍວ່າເພິ່ນຢູ່ເມືອງອາເມລິກາກໍມີເດ້ນີ້ ວ່າຊັ້ນ. ຢູ່ທີ່ເມືອງນີ້ລະ ໂພນສະຫວັນ ວັນຊາດຂອງລາວ ເພິ່ນມີກິດຈະກຳໃຫຍ່ໂຕຕົວະ ຄຶກຄັກ. ເຮົາພັກຢູ່ນີ້ສອງຄືນ ມາຮອດກໍນອນຄືນໜຶ່ງ ມື້ອື່ນນີ້ກໍຈັ່ງຊິໄປທ່ຽວທົ່ງໄຫຫີນ. ຈາກທ່ຽວທົ່ງໄຫຫີນແລ້ວກໍຈັ່ງຊິກັບມານອນສາກ່ອນ ຈັ່ງຊິເດີນທາງກັບເມືອ ສອງຄືນ ຄັນຊັ້ນບໍ່ໄດ້ ໄລຍະທາງມັນບໍ່ສາມາດເຮັດໄປໄດ້ຕາມນັ້ນ. ມີແຕ່ລູກລະເບີດອ້ອຍຕ້ອຍ. ຝຣັ່ງກໍນຳມາເບິ່ງຜົນງານຢູ່ບໍ່ ບໍ່ຄຽດບໍ່ ໄທບ້ານຕີເອົາເດີວ່າ. ບອກແລ້ວຕົວະວ່າບໍ່ໄດ້ມານອນເດີນີ້ ເຂົາໃຫ້ມາທ່ຽວ ຕື່ນຕັ້ງແຕ່ຕີ 4 ມາຖ່າຍຮູບເອົາຍາມມື້ເຊົ້າ ໝອກໂຄນໍ ໂອ້ຍ ບາດນີ້ເມືອງໂພນສະຫວັນ ຊຽງຂອງໜາວຫຼາຍເດ້ ສູງກວ່າລະດັບນ້ຳ 1200 ໜາວສັ່ນງອກໆ ໃສ່ເສື້ອກັນໜາວ ໃສ່ຖົງມື ຜ້າພັນຄໍ ໜາວຂະໜາດ ເຂົາບອກຂຶ້ນໄປຊຳເໜືອແຮ່ງໜາວກວ່ານີ້ວ່າຊັ້ນ. ສັງເກດບັນຍາກາດຍອດພູເຂົາ ກະສົມໃຈຢາກ ໜາວມາກ. ສ່ວນຢູ່ວຽງຈັນວັງວຽງນັ້ນຮ້ອນ ພະອາທິດກຳລັງທໍແສງທອງລອດເມກມາຫຼັງພູເຂົາ ໂອ້ຍ ງາມຫຼາຍ. ກະຖ່າຍຮູບໄວ້ ເຮັດຈັ່ງໃດຖ່າຍແລ້ວຖ່າຍອີກ ກໍຈະເອົາຖິ້ມກໍເສຍດາຍ ມັນງາມ. ຖ່າຍຕອນຕີ 4 ແດ່ ໝ່ອງເກົ່ານັ້ນລະ ກໍມາຖ່າຍ 6 ໂມງອີກ ໄດ້ດວງອາທິດ. ເປັນບັນຍາກາດພູຫົວໂລ້ນ ຖືກຝົນເຫຼືອງ ຖືກສານພິດສົງຄາມ. ໄທບ້ານກໍຢູ່ດ້ວຍຄວາມອົດທົນ. ໃນຕະຫຼາດ ຕື່ນເຊົ້າມາພວກເຮົາກໍໄປຍ່າງຕະຫຼາດຄືເກົ່າ ເພື່ອໄປຊື້ເຂົ້າຊື້ຂອງກິນ. ບໍ່ໜາວບໍ່? ເປັນຫຍັງຊິໜາວຕິ? ສະຫວັດດີຄັບ ສະຫວັດດີຄັບ. ຈາກໂຮງແຮມທີ່ເຮົາພັກໄປຕະຫຼາດກໍບໍ່ໄກດອກ ແນມເຫັນໃກ້ໆ ຍ່າງໄປກໍຊົມເມືອງໄປ ມີອາຄານສ່ວນລາຊະການງົດງາມຢູ່ ກໍເປັນແປນຢູ່ທີ່ເມືອງໂພນສະຫວັນ ກໍມີພວກຊາວລາວທີ່ເພິ່ນອົບພະຍົບໄປຢູ່ອາເມລິກາ ເພິ່ນກັບມາວັນຊາດ ເພິ່ນເຕັມຖ່າຍຮູບໃສ່ຊຸດອະລັງການພໍສົມຄວນຢູ່ ບໍ່ຄືລາວທ້ອງຖິ່ນ. ໄປຕະຫຼາດຊື້ເຂົ້າຊື້ຂອງ ຕະຫຼາດເມືອງໂພນສະຫວັນ. ໂອ້ ຄົນໄທເຮົາກໍສຳຄັນເດ້ ໄປຕະຫຼາດໃດກໍຖາມ ມີແຕ່ຄົນໄທ ມາຈາກເມືອງເລີຍແດ່ ມາມີເມຍຢູ່ພີ້ ມາຈາກຂອນແກ່ນແດ່. ເຂົ້າໄປຕະຫຼາດນີ້ກໍມາຈາກເມືອງເພັດຊະບູນ ມາມີເມຍຢູ່ພີ້ອີກ ວ່າຊັ້ນ. ໂອ້ ເກັ່ງປານນີ້ຕົວະນີ້ວ່າ ເປັນລາວແລ້ວບໍ່ ວ່າຖາມ. ເຮົາກໍຊື້ເຂົ້າຊື້ຂອງ ຂອງຂາຍ ຄືບ້ານເຮົານີ້ລະ. ອອນຊອນ ຜັກໝີ່ສີ່ໃບ ບ້ານເພິ່ນ ໂອ້ຍ ຈະແມ່ນຂຽວແມ່ນງາມແມ່ນຈົບ. ຖາມວ່າບໍ່ໄດ້ໃຊ້ສານພິດຫຍັງແລ້ວ ວ່າຊັ້ນ ທຳມະຊາດ. ເສັດແລ້ວກໍມາກິນເຂົ້າກັບນີ້ລະ ກ໋ວຍຈັບເຂົ້າປຽກຢູ່ຮ້ານນີ້ລະ. ຖາມໄປຖາມມາ ຜູ້ເຮັດກໍເອົາເປັນລູກໃພ້ຄົນໄທຕົວະນີ້ ຄຸຍກັນຖືກຄໍກໍເລີຍບໍລິການກັນເຕັມທີ່. ນີ້ທີ່ໃສ່ອ້ຽມເຫຼືອງໆນີ້ລະ ເພິ່ນເປັນລູກໃພ້ຄົນໄທ ເປັນຄົນລາວນີ້. ແຟນເພິ່ນເປັນຄົນເມືອງເພັດຊະບູນ ເພິ່ນໄປຢາມຍ່າຢູ່ເລື້ອຍຢູ່ ເພິ່ນວ່າ. ກໍດີໃຈ ໄປເມືອງລາວບໍ່ຕ້ອງໃຊ້ພາສາຕ່າງປະເທດ ບໍ່ຕ້ອງໃຊ້ລ່າມ ພູດກັນຮູ້ເລື່ອງເບິດ. ກໍກິນເຂົ້າຢູ່ນີ້ລະ ເຂົ້າເຊົ້າຊື້ມາກໍ ເອົາ ເພິ່ນຈັດແຈງໃຫ້ກິນຢູ່ນີ້ລະ ເພິ່ນຢາກໄດ້ຫຍັງເພິ່ນໄປສັ່ງໃຫ້. ຜູ້ນີ້ກໍສູ້ ຜູ້ນັ້ນກໍສູ້ ບໍ່ຮູ້ເມື່ອຍ.